ನಾನು ಬಂದೆ ರಾಂಗ್ ರೂಟ್ ಅಲ್ಲಿ ನನ್ ಹಿಂದೆ ಇದ್ದ ಕ್ರೇಜಿ ಬಾಯ್ಸು ಎಲ್ಲಿ ಎಲ್ ಹಾಳಾಗೋದ್ರು ನನ್ನ ತಗಲಾಗಿಲ್ಲ ಬಿಟ್ನಾ ಸರಿ ಸರಿ ನುಗ್ಗಿ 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 ಹಿಂಗೆಲ್ಲ ಪೂಸಿ ಹೊಡೆದ್ರೆ ನಾವು ಬಿಟ್ಬಿಡ್ತೀವ ಬೇಕಿದ್ರೆ ಫೈನು ಕಟ್ತೀವಿ ಸಾಕಾಡಿ ನಿಮ್ಮ ಖಾಲಿ ಪುರಾಣ ಯಾರಾದ್ರೂ ಇಳ್ಸಿ ಉಳ್ಸಿ ನನ್ನ ಕಳ್ಸಿ ಬಂದು ಉಪಕರಿಸಿ ಅಪರೂಪದ ಅತಿಥಿನ ಸುಮ್ನೆ ಕಳಿಸೋದು ಹೇಗೆ ಕಳಿಸ್ತೀವಿ ಉಪಚರಿಸಿ ಅತಿರೇಕ ಆಗಲಿಲ್ವ ರೇಖಾ ನಮ್ದಿನ್ನೊಂದು ಮುಖ ನಿಮ್ಗೆ ತೋರಿಸ್ಬೇಕಾ ನಿಮ್ಮ ಕಾಲು ಮುರಿದು ಕಳಿಸ್ತೀವಿ ಜೋಕೆ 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 ಬೆಳಗೆದ್ದು ಯಾರ ಮುಖವ ನಾನು ನೋಡಿದೆ ಅಂದಾನೋ ಅದೃಷ್ಟನೋ ಮುಂದೆ ಕುಂತಿದೆ ನಿನ್ನ ಕಂಡ ಕನಸು ಬ್ಲಾಕ್ ಅಂಡ್ ವೈಟ್ ಇಂದು ಬಣ್ಣವಾಗಿದೆ ನಿನ್ನ ಮೇಲೆ ಕವನ ಬರೆಯೋ ಗಮನ ಈಗ ತಾನೇ ಮೂಡಿದೆ ಕನಸಲ್ಲಿ ಅರರರರೆ ಬಳಿ ಬಂದು ಅಲ್ಲೆಲ್ಲೆಲ್ಲೆ ಮುದ್ದಾಡಿ ಅಯ್ಯಯ್ಯಯ್ಯೋ ಕಚ್ಚಿ ಕುಳಿತಾಳಲ್ಲಾರೆ ಇನ್ನೊಮ್ಮೆ ಕನಸಲ್ಲಿ ಅರೆರರೆ ಬಳಿ ಬಂದು ಅಲೆಲೆಲೆ ಮುದ್ದಾಡಿ ಅಯ್ಯಯ್ಯೋ ಕಚ್ಚ ಕುಳಿತಾಳಲ್ಲಾರೆ Boys and girls, put your shoes on. Raise the volume. Let's dance on some mass stuff. Hey, ఆ గాజువాక కండక్టర్ సాంగ్ వేసుకోండ్రా. సింపిరి చుట్టుదాన్ని చెవులి రకన సుట్టదాన్ని సేతి లగ్గి పెట్టేదాన్ని ఉంగరాల మెట్టేదాన్ని నేనటంటి దండాడదాన్ని కాదు బాబు పలస
పల్సరు బైకు మీద రారు బావా నేనట్టంటి టాంటాడదాన్ని కాదు బావో పల్సరు బైకు మీద రారు బావా కాలేజీ టైములోన కన్ను కొట్టి పిలిచినావు నేను రాను పో అంటే కళ్ళు ఎర్ర చేసినావు రో నేనట్టంటి డండాడదాన్ని కాదు బాబు పిల్లవగానే నేను రాను బాబా నేనట్టంటి డండాడదాన్ని కాదు బాబు పిల్లవగానే నేను రాను బాబా You are suspended. ಆ ಸಸ್ಪೆಂಡ್ ಆಗಿರೋ 6 ಜನ ನೀವೇನಾ ಸತ್ತಿರ್ಬೋಕಿ ಜೀವನ ನಮ್ಮದಲ್ಲ ಖಾಲಿ ಕೂತು ಬೋರಾಗಿದೆ ಬಾರಿಗೆ ಪರಾರಿ ಆಗುವ ಪೋರರಲ್ಲ ದಾರಿ ಬೇರೇನು ಕಾಣದಾಗಿದೆ ಕಾಲೇಜಿನ ಲಾಸ್ಟ್ ಬೆಂಚು ಬೀದಿಗೆ ಬಿದ್ದರೆ ನನಗೆ ಟೈಮ್ ಆಯ್ತು ಕಣ್ರೋ ಬಿಡ್ರೋ ನಮ್ಗೇನು ಇಲ್ಲ ಸ್ವಾಮಿ ಅವರ ಕೀರ್ತಿಗೇನೆ ತೊಂದರೆ